ဆိုဆွေးဝင်မှုအားယူဆွေးရဲ့ကျန်ရည်သူမိသားစုမှာတာဝနမြေအလိုတော်အလိုလိုငွေချက်တသိန်းလူရဲမှုတွေခုံပြီးတော့လက်ခံပေးနိုင်မှာရဲ့ဖြစ်ကြအပါရရှင်ဆက်လက်၍ဝင်ငွေလေးဒေါ်မမိုးမိသားစုတင်ရည်ညွန့်ညွန့်နေမှာဝေးပရိသေဘေး7 ဆနေရွေးကွယ်လွန်သူဦးမြင့်အောင်နှစ်နှစ်ပြည့်အားရည်စွေးဒေါက်ခင်များစေမိသားစုမြောက်လာပါပြည့်တဲ့ဟာတာသနာမြေနှင့်ဝေးပရိသေဘေး7ထူထူရဲမှုတွေအလူရောင်ငွေချက်2သိန်းထူထူရဲမှုတွေကုန်ပြီလားလက်ခံပေးနိုင်မှာရဲ့ဖြစ်ကြအပါရရှင်ဆနေရွေးဦးကြည်သိန်းဒေါ်မတ်စင်တမိမက်ခင်မိမိကျော်မတ်တင်စာသိန်းမိသားစု ဒီတက်ဌာနမရန်ကုန်းမြို့နယ်မှာဝေးပရိသေဘေး7ရက်အတွင်းငွေချက်2သိန်းထူရဲမှုတွေကုန်ပြီလားလက်ခံပေးနိုင်မှာရဲ့ဖြစ်ကြပါရရှင်တာတူတာတူတာတူဆနေရွေးဒေါက်တာနေမျိုးအောင်အားရည်စွေး ဦးအောင်မြင့်တွင်ဒေါ်တင်တင်ချင်းမိသားစုလှိုင်းပြနေမိရှောက်တာအပါရပြေခင်တရားစံအောင်တရားနှလုံးသွင်းချက်တရားရဲ့အာယုန်ကြံယနေ့ကာလတော်နှင့်2569ရာချက်ဆက်တကုနေမြန်မာလေးရဲ့ဩဘောဇာတက်ကြတဲ့1300ရာခေါနဲ့ဆက်ကိုကုနေဝါစုလာပြီကျော်14လေးနေ ခရင်နဲ့2089ဇူလိုင်လ22ရက်နေ့ရန်ကုန်မြို့နယ်တရားလီလံဝသာသနာရေးနှင့်ယဉ်ကျေးမှုဝန်ကြီးဌာနသာသနာတော်ထွန်းကားပြန်ပွားရေးဦးစီးဌာနသဘုဒ္ဓိဓမ္မဘိမ္မာန်တော်ကြီးအတွင်၌ရန်ကုန်တိုင်းဒေသကြီးမြန်ကုန်မြို့နယ်အမှုပြုလျက်မြို့နယ်တည်တည်ချင်းရွာတည်တည်ရွက်အတည်တည်ဒေသအတည်တည်ကျောင်းတိုင်အတည်တည်တော်၌ ပရိယပတိပသာသနာတာဝန်များတို့ကိုကြိုးစားမရွေးပွားများအထုတော်မူကြသည်တန်ခါတော်အရှင်မြတ်တို့၏ဘုန်းရေကံရေမေတ္တာရေဩဝါဒရေတို့ကိုခံယူပြီးမြို့မြို့ပါယမိယပါယွာမိယွာပါနာယကလူချင်းနှင့်အပေါင်းတို့အားဥထိတ်တာဗန်းစင်းလေးရေဆွမ်လကဆွမ်းအမလူလကလူအမကြောင့်ကောင်းမှဘုရားလက်ဘုရားအမ ဓမ္မဒါနကုသိုလ်ရှင်အတိတိတို့နဲ့ရန်ကုန်တိုင်းဒေသကြီးမြေလုံးဆိုင်ရာဓမ္မရန်တိနိဗ္ဗာန်ကုသလဒါနာတာသနာပစ္စယာနုကဟလာဇင်ပစ္စည်းလေးပါအလှူတော်အတင်းကြီးဤပစ္စည်းလေးပါကိုခံယူပြီးဝိယဝဆလူငယ်မောင်းမဲ့အပေါင်းတို့လောကဒါနာကိုခံယူလျက်ဓမ္မရန်တိတာနာနုကဟပင်မဝိယဝဆအတင်းကြီးမှာကြီးမှုခြင်းမှပြုလုပ်အပ်သောသဘုံချင်းမြတ် ဓမ္မရန်တိအထောက်အပံ့ပြုသစ္စာဓမ္မတပင်ဝါရိကာလဓမ္မရန်တိမဟုတ်ဘဝိပဿနာ၅ရဲ့အတိတ်ကအလုံးနဲ့အလုံးပြီးအချိန်မှမိငိမ့်အထုတရားစကံပွဲကြီးနှယံမြောက်တော်နေဒီနှယံမြောက်တော်နေကိုယ်တွင်ဖျားမှုရှိတော်သံဃာတော်အရှင်မြတ်တို့နဲ့တကွာတန်ခါကိုအာယုပြုပြီးတော့အာယုသက်နေသက်နှစ်သက်သောဘောဇဉ်ဆွမ်းပြတဲ့တရားပြုပြီးဉာဏ်ရှိပြီးကလာရောက်စက္ကန့်တုတန်းကြတဲ့တရားချင်းပါရမီရှိကုသိုလ်ရှင်
ဒီနေ့ကျွန်တော်တို့ဒီမှာမြန်မာဘုရားတရားပန်းစင်ကျေးဇူးဆံတော်အပြင်ဦးရဲဝင့်ကျော်တော်တီရိမာတမိမတ်ကေစံဒီကျော်တာမောင်လင်းအကာကျော်တစ္ဆာဦးရဲ့မိသားစုများကနေပြီးတော့မှလူလန်းဆက်ကပူဇော်ချက်ချင်းဖြစ်ပါတယ်အတက်ပါလူရှင်တို့ဒီဆွမ်းဘောဇနာအာဟာရဒါနအပြင်မှာဓမ္မပူဇာနေရာပြင်တနေ့တာလူတော်ဝင်နဝကမ္မချက်9ဒိန်တို့ကိုလည်းပဲ ตราบิวิญญาณชีวิตหลุดแล้วสึกกับปูโซตมุปิจาบาเลยเสร็จแล้วนี่ก็มีเกณฑ์ดอตันติอาเยซูเยอุเลจเวดอกิมานีตมีเอลมาลินจเวลวยมาจเวมิตาสยามบอมยเซมยองยูกิลาชมัยเวลานี้ไปดอตมาลาลีบอกว่าจะทําให้ที่สร้างในเยตะตาลัมนี่หลุดออกอะเนวะกรรมจัง 5 ကွမ်နိုတုနဘမိဘမြန်နဲ့စတိဒေါ်ဆူဆူဝင်းတို့အာယေဆူရဲ့ကျင်းသူမိသားစုများမှာတာနတ်မြေလူတော်အပြင်ချက်တဲ့တဲ့တမန်ဦးမွေလင်းတော်မမိုးဦးမိသားစုတဲ့ငန်းမျိုးမြို့နယ်မှာထောက်လာလူမိသားပဲ7နဲ့တရောကြီးတဲ့နဝကမ္မလူတော်ငယ်ချက်တဲ့တဲ့
ဝန်လုံးတို့ဦးမြင့်အောင်ဤနှစ်နှစ်ကြာရေဆွေရရောက်ကလာပါမြင့်တဲ့ရွှေပေါက်တန်16ရက်ကအမတ်146မိသားစုများမှာသာသနာ့မြေအလူလာနဲ့ထောက်ကလူလီသားနဲ့7နှစ်လျော်နေတဲ့နဝသမာဓိလုံးဝင်းချန်နဲ့တဲ့ဦးကြည်သိန်းဒေါမဆဲတမီမတ်ခင်မီမီကျော်မတင်စာတိတ်မိသားစု မြန်မာမြန်မာမိသားဌာနချုပ်မှာထောက်ရနူရီသားနဲ့7နှစ်လျော်နေတဲ့နဝသမာဓိလုံးဝင်းချက်တဲ့တဲ့ဒေါက်တာနေမျိုးအောင်အားရေးစုရရန်ကုန်မြို့လှိုင်မြို့နယ်မြတ်ကန္တာအိမ်ရန်နေဦးအောင်မြင့်တွင်ဒေါက်တာဒင်ဒင်ထင်းမိသားစုခမအယ်ဖိုးဇီရိုဇီရိုဝမ်နေထောက်ရနူရီသားနဲ့7နှစ်လျော်နေတဲ့နဝသမာဓိလုံးဝင်းချက်တဲ့တဲ့ဒေါက်တာဒေါမြင့်မြင့်တန်းဒေါနန်မိုအမ်ဒေါနန်သွေး ရန်ကုန်လှိုင်မြို့နယ်ကပ္ပိပြည်တော်မှာချင်းစုကုမ္ပဏီမှာယောဂီကျောင်းဆောင်အခန်းတစ်ခန်းနဲ့လျော်နေတဲ့နဝသမာဓိလုံးဝင်းချက်သိန်းတရာမှာ73ဒုတ္တရာဒီဝိညာဉ်ရှိသူလူနတ်စကပူဇော်သူတို့ကြပါလေ။ဒါပေမဲ့ရန်ကုန်မြို့မင်္ဂလာလုံမြို့နယ်ခရီးပင်ရိတ်မွန်နှစ်လန်းနေဦးချမ်မောင်ဒေါက်တာအေဂျီတော်တာ ဒေါက်တာထွန်းလင်းမောင်မတ်စုလေးမျိုးတာကိုစိုးဦးမြတ်မအီအီမောင်အမတ်တရား36နှစ်စီကျူလတ်နေယောဂီကျောင်းဆောင်အခန်းတစ်ခန်းနဲ့လျော်နေတဲ့နဝသမာဓိလုံးဝင်းချက်သိန်းတရာမှဒုတိယအကြိမ်များချက်ဆယ်သိန်းတို့ကိုတရားထူးပွင့်ရရှိပြီလို့လူတန်းစကပူဇော်တမှုပြုကြပါလေ။အတက်ပါလူရှင်ကြီးများနဲ့တကွာယန္တိယဝေအသိသိမ်းမှ တရားနာတရားထိုင်ကြောက်လာကြလေကုန်းသောအမိမာနိကုမောင်နှမဆွေတော်မျိုးတရားဝိတ္တတော်စေအလုံးတို့အားဘုန်းကြီးများဂျေဆုဆာဟောကြားရမည်တရားကားလျောနိဒံသောဝကတန်ယုပါဠိတော်ပတိစ္ဆသမုပ္ပါဒခန်းနှင့်တစ္ဆတန်ယုပါဠိတော်ခန္ဓာဝကတန်ယုပါဠိတော်နှင့်ဓမ္မသံဃာနိပါဠိတော် ဝိသုဒ္ဓိမေအတ္တကတာမေမဟာတိကမဟာတတိပတံပါဠိတော်တို့ကိုအခြေခံ၍ဟောကြားအပ်သောပရိညာသုံးဉာဏ်ကျင့်နိမံအလုတ်တန်တရားတော်ဤတရားတော်ကြီးကိုမောဟကြတဲ့မနာချမ်းကြတဲ့နိတရားပိုင်းရှင်းပြတော်မူသောသုံးလောကထွက်တာ ตะเมญญุญญัสสวะพะยาเสกุรอเมจิอิกงโนอายุปิโรนะโมตัตตะโนเจยเนญญาพะยาเปยกะโรไลจะวะอองสุ
Ang ba pala? Pag yung may peso bang siwa yung ita de suraga? Kan yan wariya. Ikan sa rin niya para kay jira. Pama pa lulu, niya na pa lulu. Kan no kong na niyang wariya na masi uso ay para be. Si man kang loy ni binya ni mechuan jimu, kong ka mo ni binya ni mechuan jimu, apawang de nga madi de, apiyo pa nga meti de, siwa yung mga apiyo nga tuli de, pululuk mga pito kong yung dute mene. ถ้าจําไม่รู้อ้อมเนี่ยตรวจได้แต่อาจารย์เนี่ยบรรณบาลงค์ครับแค่ตัวบาลงค์ครับอ้าวเนี่ยตรวจได้แต่อาจารย์เนี่ยบรรณบาลงค์ครับแค่ตัวบาลงค์ครับอ้าวเนี่ยตรวจได้แต่อาจารย์เนี่ยบรรณบาลงค์ครับแค่ตัวบาลงค์ครับอ้าวเนี่ยตรวจได้แต่อาจารย์เนี่ยบรรณบาลงค์ครับแค่ตัวบาลงค์ครับอ้าวเนี่ยตรวจได้แต่อาจารย์เนี่ยบรรณบาลงค์ครับแค่ตัวบาลงค์ครับอ้าวเนี่ยตรวจได้แต่อาจารย์เนี่ยบรรณบาลงค์ครับแค่ตัวบาลงค์ครับอ้าว
ตัวเราก็มีตัวเราก็เลยตัวเราเนี่ยนี่ตัวว่าจ้ะเข้าใจป่ะล่ะนี่ถ้าเราตัวเราย้ายตัวเราก็ไม่รู้ได้ถ้าไม่แม้ใจยึดแต่ปกติจ้ะเราตัวบาตัวเราโอ้บ่บ่เอามาบ่มีก็ไม่ยึดกันสิเอามาบ่ป่ะเนาะถ้าโอ้วิเศษโหลายบ่ยุทธาเตยพี่รอนามเตยบุแต่อัญญ์ด้วยเด้ป่าด้วยเด้ศีลบาครับเนี่ยเปล่าป่ะด้วยศีลบาครับอัญญ์ด้วยสติป่ะศีลบาครับติลาโลป่าครับตรงละป่ะครับ
ปาเลยเอาน่ะมันไม่อยากดีนั้นเต็งงานวัดดอกละบายนี่ดิหมูละวัดละวัดดาเว้ยมันเสียติได้กาจะละไก่ดูถั่วเด้เนาะแกคิดว่าอบอุ่นเดียวละลาไรลาไรมันเต็งงานวัดน่ะเว้ยมันทุกข์ก็เลยจะจะละจิจาวนะมันดาด้วยจอดกันเพียงดาเลยอะแล้วเอาวัดไล่เสียเลยเว้ยบาดุดอกเปลี่ยนถั่วลาอะเต็งละอะเสียด้วย อะไรอะไรอะไรพวกนี้จะนอนอะไรด้วยล่ะอะไรมันได้ยกตัวอะไรบาลามันไม่ได้เลยอะไรอายุตาเต็มนามเต็มดูตัวอยู่แล้วใช่อะไรเอกสัตตตตติที่ลูกเขาเรียกเอกสัตตตตตติที่เอกสัตอชุดอ๊ะขนาดที่ตตตตาใครเดียร์มีเดียร์ในใจยกนานเลยนี่ นามเตชิดาละขันธ์5บาเลยนะยกขันธ์5บาไปเนี่ยนั้นขันธ์5ก็มีนะก้องเก่งมาเว้ยไปแล้วสร้างชุบเลยสู่เรบูกาถ้าเอกสัตตตตติเอกสัตอชุดอขันธ์5ตตตตขันธ์เนี่ยเนี่ยอยู่ในใจอยู่อะไรถั่วยาปอกโลวิสโตโลอะไรอะไรตัวนี้ล่ะอะไรเอกสัตตตตติถ้าเนี่ยยกดูถ้าไอ้บัวมากูก็สิกันน่ะอ่ะมันน่ะตะเก้กုံน่ะเจซุดอ ตันตาเอาไปลงปุโซปุโซบาตันตาก็นั่นตรอก็ติยะกงก็ไล่เอออะไรหมดบันเนี่ยยุทธาเทวีนามเทวีเนี่ยทุกอัตถกะก้องกันนี่รอสร้างช่องเลยตัวอยู่แล้วอะไรมาตัวล่ะเว้ยเปียอะไรเด็ดทีเว้ยหมดไปเลยพอตัวเราก็นี่ดีกันเนาะอ๋อขันธ์5บาตะบองนี้ผิดไปตะบองนี้เนี่ยเอกุปปาตะเอกันเนาะเอกะไม่ตะอย่างเอกะวุฒุกาลูกติติชาๆก็พยายามสิโกรเมจิฮ้อบาเยเปเน ยุทธาเทวีนามเทวีนันนาเทวีโยมติตัวอยู่ไล่ดอกตั้วบิบอายุมานี่ล่ะบามานะเลยบามาพวกบุรุษออกก็ไม่เปลี่ยนมาเนี่ยบ่มึงก็ออกก็ไม่เปลี่ยนมาเนี่ยยะกั้นสนองสรเปียตะมัญญะสรเปียอริยะตัวเราก็ตั้วไม่เปลี่ยนมาเนี่ยเข้ามั้ยล่ะทุกตะเกียบว่าแม้ด้วยอุติจะกันไปเลยเดชิเปียวบ่บาไม่หมดเลยพวกบุรุษตั้วไม่ได้ไข่หรอกตัวก็บ่ล่ะเลยตะเกียบนั้นทุกกั้นกั่วดาก็บุรุษออกงานแล้วตัวเราก็ไม่ไปหรอกมันกั้นกั่วบ่ ผมไม่มองอะไรมากกว่าอยู่กันสิมองอะไรมากกว่าตามเนี่ยสรเปียให้เลยมากกว่าผมมากกว่าเนี่ยคือเราก็ไม่มาอย่างต้องดูแลหมดดิยอมิโลปมโลก็ไม่มาไม่อย่างกัดต้องมาดูแลเอ๊ะดูแลเอ๊ะครับครับอันนี้พอดูลงไปโลดิลงไปโลพอโบรกามาโลดิโบรกามาโลตัวอยู่ไล่ได้กันแล้วคนนี้ได้ชูซะเนี่ยล่ะกันญาณวริยะที่กัญญาวริยะก็เป้เป้แล้วมีสรก็อ่ะให้ลูกกันติ ရှင်းနော်အဲဒီအယူလေးရှိနေရောအဲဒီအုံဘွန်းကပြောဝဲတော့တန်လန်းကြီးနေတာအားထုတ်နေတော့နိဗ္ဗာန်မရဘူးတော့ဒါဟုတ်ရောလားမှန်ပါဗျာရှင်းလားသူဘာအယူနဲ့ကိုယ်ွယ်ထားတာလဲဒေဒီအယူဘာဒေဒီရောအာဟေတုကဒေဒီအဲ့ဒီအာဟေတုကဒေဒီကြောင့်မလို့မိမိရဲ့အကြောင်းမှန်ကိုပယ်သူတမားကိုအာကိုလိုက်တော့ဣတရနိမာနဒေဒီဟောသွားပြီဗျာ ไอ้ดูการเด็กที่กูเป็นไรกันเนี่ยไอ้ตรานิมานะเด็กที่กับป้าลาลาเนี่ยเจ้ามันกูเป็นตบานุกูอากูเจ้ามันกูเป็นตบานุกูอากูมิมิกูกูกัญญาวิริยะกูเป็นตุรบากูอากูเนี่ยสวาบยาคับเยอะเลยล็อกกี้เว็บนี่ล็อกกี้ล็อกกี้ตราบีเอาเงินเนี่ยสวาอัตตาหิอัตโนนาโตโกหินาโตปรติยา อาดนาอิตุดันเตนานาดังละบดีดงละบันพอนี่คราวน่ะเดี๋ยวเราจะดูตัวเราเนี่ยผิดตาลีเจ็ดตาลีโลกะเทศะสาธิยะเนี่ยชุนิมันนี่นี่พอรู้ไปอ่ะมาอ่ะมาวะไม่เลยกูถ้าเบิ่งบลูเป็นบ่มีโลกะตัวเราเนาะกูอลุติอลุติเตียะนี่ชินอมยะโบไตตะโลจะดีเจื้อสิมกุสรเนี่ยอุปันนิเตียะเนี่ยบลาติติจะไข่ๆมามาปี้ๆ ยอกิโลเวนมาเดดิชิเนยะอโจญาณไหนมามะล่ะญาณมันญาณไหนกูอะหลัวบ่ล่ะเอ้ออะซีซั่นแรกมาเตะดิแท้ดิจิตดิโลเวจิตดอจิตดาเวไถรถไถนาเวหึเดดิตันนาเนี่ยอลุลุดิตันนาเนี่ยซีซั่นแรกบาแท้ซีซั่นแรกแท้ๆจิตมาดอยอกิโลเยซีถั่วมาล่ะอปุ่มแม่ถั่วมาล่ะอปุ่มแม่ถั่วมาอะตะเกเรนแท้มากะเตลาเปลา เตลาเปลาเตกะซีบตัวกูเปลามาซีจาตาไอ้เตนเนี่ยเปกูกูเปลา
ကိုယ်ဝင်တဲ့တဲ့ရှိလို့လဲရှိမှလဲမသိဘူးထဲ့တော့ကြိတ်နာကြိတ်တော့ပါအထုတ်အထုတ်နေတာကကြိတ်တာနဲ့တူတယ်ဗျာဘာမှအတိညာမရှိဘဲနဲ့ဒိဋ္ဌိတန်တဲ့လုပ်နေတာဖဲထည့်ပြီးကြိတ်နေတာအတိညာရှင်ဒိဋ္ဌိကိုအတိညာနဲ့ခွာပြီးတော့မှပညာပရမတ်ကွဲပြားဆိုတဲ့ပရမတ်ရဲ့ဖြစ်ချက်ကိုဉာဏ်ကလေးနဲ့စောင့်ကြည့်နေတာကတော့အဲ့ဒါဖဲထည့်ပြီးကြိတ်နေတာရှင်းလားအားလို့သဘောပေ
Kong kong sa, kong kong tau, kong kong ni, yo om ni, pi pi pi.
Nak buat macam mana? Akriya diti. Acupe wala. Maha pere wala leh. Acupe wala. Kerana lungan ini yang nalar nara, ini wala di kemai penalar. Penalar ni. Amin leh tu sokaya leh, apik leh tu sokaya leh. Macam mana? Nak buat macam mana? Tu amin pihu sokaya leh, aku tu tak pernah makan aku tu ikara. Senza. Anak tu apa ayat? Komunis itu, liberal wala itu, senza, tajam siapa kau? Taria, diwala ni, baramai itu, kami ni lobi. Bukan tinggal ayat itu ni. Okey, ah soga di nai soga, biema di nai biema dia. Terus soga mahu terus guna maga, akhirnya dek si dia. Ti dek dia mahu soga ya lah. Kalau nak buat apa pun mesti, kalau jujur dah jujur. Tapi cakap saya mukaw lah, mukaw lah. Akhirnya dek dia. Biar nak tinggal dek dia. Cakap lah mesti, jualan mesti. Tapi tak, tiap bio mesti serahkan nanti. Mesti serahkan lah he. Kalau nak tinggal dek dia tu. Tapi cakap pe ahi tu kat dek dia. Cakap pe akhirnya dek dia. Cakap cuma mana lu mukaw lah kakak. Biar apa lah he. Niat dan niat orang mesti mari dekik ayu, amnya mari. Pelai, orang bermain niat lalu mulai kerja, gaya mami niat, apa lembu mami niat. Orang di dekik dong yuk sebara baca lalu mien, acang pe, acu pe, acang acu nanya lalu perlu acang di, acu di, panglai to. Belau web dia ni tak, belau web dia ni pelbagai, belau ngan itu juga belau web ni apa ni pelbagai, ni nai lu meja ni tu kan, loka makan ni asal, mana, ente ema tu, ni bahagian dia tak ada ni bahagian dia, ni ye aku mau ye nama bahagian dia, sama mesui siwa ye mesui, dengan ye mesui, bel mesui web tu je, kekak cila, loka ema, ni nai lu meja ni tu kan, lepas tu elu luar, tisik ni siapa, apa lagi, belau tak tak. Alah, lumayan lima kali. Nada bawa aku nyari cerita apa? Belau dia nyari toto. Ni naik lumayan juga, nyawa dia banyak. Apa yang dia mesti do? Tu bangun cima, make kau suka kau pelana muda, mesti do. Kau mana? Ada apa? Kau apa lagi? Ini naja malu, lumayan tak kau dengar. Asyik seni kelicau bula, malu lah, malu lah. Naja malu, aku biar ni deh. Kau niatta mesra. Di dalam itu mewah, baca kita dalam ini, acuan, acuan, nama lelaki itu, kan nama lelaki, tak kan? Acuan, acuan, lemakan itu, jawab le? Acuan, lemakan. Kalau nama lelaki itu, lelaki, nama lelaki itu le, lemakan itu, lemakan itu le, masih jemu, siapa? Ajar malu, acuan juga pelai dia belajar malu, dedi pernah mewah siapa? Mada, di dedi itu mewah dia, okey tu. Tukerti gula kan kuat me, naik bang gula kan kuat me. Biar apa lagi? Tukerti gula kan kuat me, naik bang gula kan kuat me. Tanya kamu dah, eh mada awak nak awak licik awak licik lah raga, ahi tukar dedi. Kamu tak kena nyanyi aneh, kau nak lalu kau cuci, kau nak lalu kau cuci macam mana? Kamu tak kena nyanyi aneh tu raga, akhirnya dedi. Tanya apa ye, apa lagi? Dalam makam itu, kalau ye ye orang lukeraga, nadi ka dedi, tu ya saya tiga, terus ini. Tanya mana tu ko niatnya mesra dedi. Apa bina? Di niatnya mesra ini nih telu arah yang kedua ye. Tu kalau tu keti golak kangkuan me, naikkan golak kangkuan me. Dia apa le? Tu keti golak kangkuan me, naikkan golak kangkuan me. Di dedi tu mana telu? Lubi nabi lima biar bertong sama sih. Anak yang punya ye ye jalan nak on nak de. Hulai saya dah cak nak on dan nak de jalan nabi jauh kalau kau itu nak kau itu nak perwa. Dah mau ada mau diwiri ada mau dah mau diwiri. Tiada tu kerja untuk yang lain. Siapa? Tengah ada mana dia degil tengah ada degil cipta degil terus nak cipta saya terus mati lo yuda tu apa yang nak siapa yang ni? Tak jauh ni dah punya.
ဖယားရှင်ပင်ဟောလို့မကျော်အမှားကြတော့အမှန်ပြအမှန်အစစ်အမှားတင်ဖယားရှင်ပင်ဟောလို့မကျော်
ဟေးရအောင်ဟောလို့မကျွတ်တဲ့တဲမှာကုသနာဟောတော့ကျွတ်ပါမလားကျွတ်ပါဘူးဗျာအဲ့ဒီမှာဒုက္ခတွေကဒီပါသေးလားပါပါဘူးဗျာဒါကြောင့်မလို့သူတော်ကောင်းများဒီအမအိမ်လေးကိုပယ်စွန့်တာကြိုးစားပြပါနော်အဲ့တော့ဒီအယူဝါဒတွေတရဏဂုဏ်နဲ့တန့်ရှင်းသွားပြီဆိုအကြောင်းအကျိုးနားလည်ပါပြီဆိုရင်သူတော်ကောင်းတို့အရိယာဖြစ်ဖို့တောရပံတီးဖို့ဆိုတာစိတ်တာချရာခိုင်လို့50တေချာပါပြီ ตอนนั้นดีกว่าอริยะเปตตะกันงาสติจาบ่มีตอนนั้นกระทั่งตัดชิ้นมาไปสรแล้วอเปติบักก็หลุดไปเลยเนี่ยครับอ่าแล้วตัวก็บ่ล่ะเนี่ยในชิ้นมาชิ้นน่ะแก่ตาจอมมันโตดีชื่อที่ต้องอยู่เยลั้นเซ็งก็ทุกขติโกแลกันกวนแม้ไหนกันโกแลกันกวนเนี่ยยอทุกขติโกแลกันกวนแม้ไหนกันโกแลกันกวนแม้ครับ ทุกเตียอัฏฐกะบาลุจิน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 ทุกเตียอัฏฐกะบาล
Tapi perisa tu mau pati ada apa? Cepat dia dia balik. Siapa? Oh, acau nama jang, acau nama kita. Hei, acau mana pukul terbang apa? Teman terdet. Hei, acau mana pukul terbang apa? Teman terdet malah lu tilai jangan terbiar terdet. Hari ini tu mesti cukup cukup dia. Siapa? Kalau ati ni cukup dah malu, ati cukup. Ah, dia leh. Alah, tu bapa yang lain. Kadang ati ni ada cukup macam diri kita pernah dia. Aku tiada malam itu, acau ni acau. ที่ยามเนี่ยเซจิยามเนี่ยและขันยามเนี่ยถ้าเกิดนะเนาะอาจารย์จูอาจารย์ธรรมะจากอาจารย์ธรรมะก็ได้กูโอ้นาเลนาเลยามเนี่ยเซเลสเซจิยามเนี่ยตรงเลยตรงตายามเนี่ยเลเลและขันยามเนี่ยถ้าจำธรรมะได้ที่เด็กที่ตรงอยู่ปิ้งในเดือดตัวเปล่าป่ะถ้าจำเราไปดูในป่าอย่างจังจินเซม่าฮาริปเรศะธรรมะกับมะป่าลูกมันเกิดปเรศะธรรมะอาจารย์จูอาทิตย์เนี่ยมะป่าเนี่ยพยายามทำมันเกิด เลยที่เจเนกวาดตะไทปาลีพี่เกเรพยานลองดองมาอาจารย์อาจารย์กูน้ําเลยพยานน่ะมันเป็นปากกวาดลูกพยานชื่อกรมจีกูดอไตอุดันกาลมาวันคันเราอุทาเกราเช่นล่ะพี่ปาลีโดนี่ไม่ใช่ไปพมุนว่าตัวเราก็ไม่รู้ตะเป็ดตาตาไปขอยังไม่ได้ล่ะไม่เป็นไรถ้าขอยังได้สรแล้วปาลีโดนี่เจซูปาลีโดนี่ตะนี่ดิไม่ควยได้ตะดุริยะเจซูนะครับ ถ้าเกิดที่เด็กตั้งอารมณ์สอกายอยู่เช่นล่ะที่ผมทุกยามนั่งงานตั้งอารมณ์เลยอ่ะปริยติวันสองปริปติวันสองตั้งอารมณ์เลยอะไรที่เราว่าตั้งอารมณ์ดีตุสวรรค์โอ้นักชีพเราโกยเงินเลยนะอาซาโอ้ที่บิดกันตรามหาธีริที่บ่เนาะหาตำรานาสิยามหาธรรมะเนี่ยมหาธีริชิงอ๋อชิงนั่นเลยที่อารมณ์ฮะแต่เกิดตุตตาโบกาลเราเนี่ยอากงเนาะฮะที่เราว่าตั้งโบกาลเกียร์เราอยู่ อารมณ์สังชินิจาระอารมณ์เทนเตนิจาระอารมณ์สังชั่งนิจาระปริยติมุลาตาธนตาอายุตาณารีอัตถะบาโรปริยติตาณารีอัตถะบาเลยสาธิสาจาระปริยติอกุลุตยานานิราเลปริยติสาภะดาเลปริยติมาเช่นล่ะท่านนี่ต้องไปดูตีโยนยนต์นั่นเลยกว่าต่ออภิเจ้าคาเรนิบังกังกว่าเจ้าเนี่ยเด็ดเดียวปริยติอ่าสนิจาระเทนเจ้าปีนออกมาเพียวปีนิเดสุระกะ ยกดีรู้ท่าบาโรปริยติเตจาปินาบาโรปริยติบาโรยกดีปริยานานี่ราอ๋อปริยติบาโรใช่เนาะแค่ถ้าจำรู้อปวานเนี่ยเนี่ยพี่โอแม่ดีดีกับปัญญาเนี่ยตอนนี้เพื่อมาเลยเด้อแต่กายาเอกีตาเกราเอกีโอเซราเอกีแล้วดีเด็ดที่ตรงนี้ก็อปวานเนี่ยเนี่ยพี่ปัญญาเนี่ยเด้ออปวานเนี่ยเด้อแล้วดีเด็ดที่ตรงนี้อานุติงานะตุกัลโร ตุกติโกรธมักกังเวไม่ดังโกรธกังเวเดี๋ยวตุกติโกรธมักกังเวไม่ดังโกรธกังเวดีๆๆนอกจากนี้ตรงนี้เนาะดีๆๆตรงนี้ว่าเดี๋ยวคือตุกติโกรธมักกังเวถ้าจําได้แล้วกุตุเนี่ยตีได้ขนาดนั้นดีมาธรรมดีมาปุถุชนน่ะตาดิอะไรปุถุชนธรรมดานี่สินี่ล่ะพอ
ပါလေတော့သူဒီမှာနတ်တော်ဘာပါဝင်မပြန်ခဲ့တာလားအဲ့တော့နတ်မြေမှာလည်းပဲပုဒုဇေနတ်တန်နတ်သမီးအများကြီးအဲ့ပုဒုဇေနတ်တန်နတ်သမီးဆိုတဲ့ဟိုကဘာမပြုတ်သေးလို့ပြေးပါဘုရားဘုရားလူခန္ဓာမှာလည်းပြန်ကြည့်လိုက်တော့ဟောပုဒုဇေလူသားတွေအများကြီးမရှိမရှိလားလူလူနဲ့ပြန်မှာဆိုတာဒုက္ကတိလားသုက္ကတိလားသုက္ကတိလားဒုက္ကတိလားသုက္ကတိလားဘာသုက္ကတိဆိုတဲ့က ယောဂိတွေအာဟုတုကျုပ်ပြီးလားကုတုကကျုပ်ပြီးလားကုတုကကျုပ်ပြီးလားကုတုကကျုပ်ပြီးလားဘယ်လိုတရားနာနေတဲ့ပုဂ္ဂိုလ်တွေဟိုကယောဂိညာကြည့်လိုက်ကြအရိယာလာပုဂ္ဂိုလ်ရှင်နေလားပုဂ္ဂိုလ်ရှင်ပါဗျာဘယ်ဒီအပိဓာတ်ပြုတ်ပြီးလားပြုတ်ပြီးပါဗျာမပြုတ်သေးမဲ့သူတိခန္ဓာကမရဘူးလားမရပါဘူးဗျာနိဗ္ဗာန်ရပါလားမရပါဘူးဗျာဒါကြောင့်ပြောတာဟာဒီတက်ကာယဒိဋ္ဌိတတ္တရဒိဋ္ဌိ
ไอ้ห่ากูจ้องเสียกองชื่อเดดิกากูจ้องเสียกองเนี่ยหอบล่ะเฮ้บลาดิชื่อเดดิกาบลาดิจ้องเสียกองให้มียัตตะมิสสเดดิกาดิพุทธองค์ก็มาบลาดิจ้องเสียกองเหมือนกันอาจารย์เบเรวาระเนี่ยตะอุ่นน่ะอาจารย์ตะนั้นน่ะตีได้ปกโกหอบล่ะเนาะအဲ့ဒီဒီနိယတမိစ္ဆာဒိဋ္ဌိအကြောင်းပဲအကျိုးပဲတဲ့ပုဂ္ဂိုလ်များနော်ဒါကနတ္တိကဒိဋ္ဌိနဲ့ရှေ့ဝါလည်းမရှိနောက်ဝါလည်းမရှိဆိုတဲ့ပုဂ္ဂိုလ်များအဲ့ဒီပုဂ္ဂိုလ်တွေလေဘရဝါဒလိုလိုကွန်မြူနစ်ဝါဒလိုလိုဘာသာမဲ့လိုလိုဟုတ်လားဟိုကွန်းတကူဘာမှမသိတဲ့လူတွေအများကြီးရှိတယ်အဲ့ဒီလူမျိုးတွေဖေတဲ့အခါကျလို့ရှိရင်ယောက်ျားတို့ဒီပစ္စန္နလျက်ကံကြီးငါးပါးကိုကျွလွန်ရဲတယ်ဆိုတော့ဒီဒီဒီဓမ္မမျိုးတွေဟုတ်လားဟဲ့ကထားပါတော့အဲ့တော့ဒီပင်စားလေးရဲ့ကံကြီး၅ပါးကျွလွန်ကျွလွန်နေဆိုလဲသူပဲကြားမလဲငရဲကြားမလဲဟုတ်ပြီနော်ဒီနိယတမိစ္ဆာလေးနဲ့တည်ရင်လည်းပဲကြားမလဲငရဲကြားမလဲဥမာဆိုကြပါတော့ဘုမတို့အစာတတ်တော့ဆိုလို့ရှိရင်ဒီအစာတတ်မင်းလို့ဆိုလို့ရှိရင်ကသူ့မှာဒီနိယတမိစ္ဆာလေးကြီးမရှိဘူးလားဟုတ်ပါလားဟဲ့ဖားကင်ကိုဟောဒီနာစီလေးကိုလို့စင်ခံစားခြင်းနဲ့အဲဒီတက္ကရာဒိဋ္ဌိတတိယလို့ရှိရင်လောဘတဟကတံဒိဋ္ဌိကရအတ္တမယုတ်တဘောပထမဆုံးတော့အာဟုသစိတ်ကဒိဋ္ဌိနဲ့ရှင်တဲ့လောဘစိတ်ငါရှင်ပြင်းဖြစ်ခြင်းငါဆိုတာကဒိဋ္ဌိရှင်ပြင်းဖြစ်ခြင်းတာကလောဘဟုတ်ပါလားဟိအကယ်၍သူ့မှာကဒီနိယတမိစ္ဆာဒိဋ္ဌိရှိတဲ့ဆိုရင်ဆရာဇီဝကဘယ်လောက်ပဲတိုက်တွန်းတိုက်တွန်းသူဖျားရှင်ပွားဟုတ်လားဟိအခုအပြေကိုတက်ပြီးတော့မှကုလောင်တဲ့ခါကျတော့ဆရာစေဘကကတက်တယ်သူဘုရားရှိခွာတယ်အဲ့မှာဘုရားရှိကိုတော်မြတ်ကြီးကသူ့ကိုတာမင်ညဖလာတုတ်ကြီးခေါ်တာတာမင်ညဖလာတုတ်ဆိုတာကတန်ငါဂုံကြီးလို့ခေါ်တယ်တန်ငါဂုံကြီးရဲ့ခြေစစ်ကြောင့်လို့ဒိဋ္ဌိပြုတ်တရားတွေခေါ်လိုက်တာအဲ့ဒီမှာအဇာတတအဲ့ကြလို့မှအိုးငါငငယ်ရက်ညာဒီလိုဒိဋ္ဌိပြုတ်တရားတွေနာခဲ့ရလို့ရှိရင်ခပေးကိုမစော်ကားပါဘူးမမေ့ကိုမပြမပါဘူးသူတော်တော်နောင်တရပါတယ်ဒါကြောင့်နောင်တရတာကသူလဲပြန်သွားမြတ်စွာဘုရားကချစ်သားချစ်တယ်လို့ရေးတဲ့ဟဲ့ဒီအစာတတရှင်မြန်လေးတဲ့မိဘကိုယ်တာမတတ်ကမပြစ်မှားကြဘူးဆိုရင်တဲ့ဒီတရားဝဲအဆုံးမှာတောတာပါဒီမှာတရားဝဲအဆုံးမှာပါဒီတောတာပါဒီမှာသူတောတာပါဒီကိုရလေးလားမရပါဘူးအခုလောဟကုန်ပြီငရဲမှာခံရတယ် Now ပစ္စည်းကဘုရားအခုဒီဘာသာဖြစ်ပါမှာနော်အခုဘုရားလေးစုပြန်သွားပြီနောက်တစ်ခုကပါလေအရိမတိယဒီဘာသာကဘာပြီးသွားလို့ဘုရားငါ့ကိုတွင်ပြီးသွားလို့ရှိရင်ပစ္စည်းကဘုရားဖျားခစ်စွာပေါ်လာမယ်ဖျက်ငယ်ခစ်ပေါ်အဲဒီပစ္စည်းကဘုရားဖျက်ငယ်ခစ်ရောက်တဲ့အခါကျတော့မှအဲဒီအစာတာလောဟကိုပြီးတာလုံးမှာလမ်းအဲ့ကြမှာလုံးမှာနော်လုပြီးတော့မှတော့ဝီစီတာဝီလို့အမိရတဲ့ပစ္စည်းကဘုရားဖျားလောင်းမှာဗျာကြည်စမ်းဝိသီတာဝေလို့အမိရတဲ့ပိစေကဗုဒ္ဓဖရာအလောင်းကြည်စမ်းဒီဘဝမှာတကယ်ကျိုးတာရည်လဲတောရမှာဖြစ်နိုင်တယ်ဒီဘဝတောရမှာမတည်နိုင်အောင်မှာပိစေကဗုဒ္ဓဖရာလောင်းအောင်မှာလောဟကုန်ပြီးငရဲမှာဖရာတဆုနဲ့တဆုချာခံရလောက်တဲ့အဖြစ်ကိုအကျိုးပေးချလိုက်တာဘယ်သူလဲဒိဋ္ဌိဘယ်သူလဲဒိဋ္ဌိပါဗျာကြောက်စရာကောင်းတယ်ရှင်းလားရှင်းပါအားလုံးသဘောပေါက်ရဲ့လားဟာဒီနိယတမိစ္ဆာဒိဋ္ဌိနဲ့ခုနပေစာနလျက်ကံကြီးငါပါ။ဥမာဆိုတော့အမိဆော်ကလည်းအဖဆော်ကလည်းကဲတည်တယ်။ဟုတ်နော်။တည်သွားပြီတည်ထိုးစားလိုက်ငဲကြတယ်။ဒီနိယတမိစ္ဆာဒိဋ္ဌိနဲ့တည်ရင်လည်းပဲကြမလဲ။ငဲကြတယ်။ချပြီနော်။ကောင်းပြီ။ခဏငဲကြသွားပြီ။
ပေးစာနရိယကံတမလဲငရဲကြပါနိယတမိစ္ဆာလေးတမလဲငရဲကြပါတယောက်တော့ပုဂ္ဂိုလ်မိဘစော်ကားလို့ငရဲကြပါတယောက်တော့ပုဂ္ဂိုလ်ဓာအုံနှအုံချက်အုံတန်တန်နဲ့ပဲကြပါငရဲကြပါဒါလို့ပြောမှနားလဲမှာမဟုတ်လို့เนาะကြံပြောမယ်เนาะတယောက်တော့ပုဂ္ဂိုလ်ကမိဘကိုစော်ကားလို့ငရဲကြတယောက်တော့ပုဂ္ဂိုလ်အဲ့နှအုံချက်အုံတန်တန်နဲ့ပဲလို့ငရဲကြချက်ပြီနော်ကောင်းပြီကြပါဘူး ကဘာပြက်တယ်ဆိုတာကအဲ့ဒီလူကြီးဘယ်လောကနေပြက်တာမဟုတ်ဘူးဟုတ်လားဟဲ့ငရဲ့ပုံပြပါလားပြက်စီတာကလားဟောအဲ့တော့ဒီကဘာပြက်နဲ့ကြုံလိုက်တယ်ဆိုလို့ရှိရင်နဲ့ဘုရားကတော့ကဘာပြက်တော့ကဘာပြက်နဲ့ကြုံလိုက်လို့ကဘာဟောင်းပြက်ရင်ကဘာအသေးကဘာဟောင်းပြက်ရင်ကဘာအသေးဟုတ်လားဟဲ့ကဘာဟောင်းပြက်တယ်ကဘာအသေးစာကြည့်လိုက်အဲ့ဒါကဘာဟောင်းပြက်ပြီးဆိုလို့ရှိရင်ကံကျွေးကြီးအားလု
Kalau kayak kayak lo, kau nih dah biasa. Kau nih lo, aku
ยาวเนี่ยถูกมั้ยล่ะจุดแต่ตัวเองบดุนานาเผยอ่ะแม่เอ๊ะนานาเผยอ่ะแต่นี่นานาเผยจริงคันน่ะก็บายอมว่ามั้ยไม่เอาจ้องจุกกูนานเลยแล้วละกันเนี่ยเนี่ยตาเมษาเลยดีเยอะกว่าเลยหละยี
ဖြစ်တဲ့တက်တဲ့ဓမ္မတဘောဟာဖြစ်တာလဲဓမ္မဖြစ်တာလဲဓမ္မလို့ပိုင်ပိုင်နိုင်နိုင်နားလည်လို့ရှိရင်အေးနောက်ကတတိသုံးမျိုးစင်ပါတယ်เนาะအဲ့တော့နောက်ကတတိသုံးမျိုးကအပွားညာနဲ့ဖြစ်သွားမှာတဏီတိရဏပရိညာနဲ့ဖြစ်သွားမှာအလုံးနဲ့ရှင်ပြီးဖြစ်သွားမှာမဟုတ်မနဲ့ပြန်မှဆက်ဟောမယ်ကဲကနေ့တော့နိုင်စေလွားလို့တော်ကြအောင်စုဗျာ